ܐܢܐ ܝܘܢ ܪܒܝܬܐ ܣܬܝܦܢܝ، ܡܠܦܢܬܐ ܕܡܢܝܘܬܐ، ܣܕܪܐ ܫܒܝܥܝܐ. ܐܕܝܘܡ ܡܛܐ ܠܢ ܕܪܫܐ ܕܬܫܥܐ. ܓܘ ܕܪܫܐ ܕܬܫܥܐ ܒܫܩܠܚ ܐܣܟܝܡ̈ܐ ܥܡܝܨ̈ܐ، ܡܛܐ ܠܢ موضوع ܕܐܣܟܝܡ̈ܐ ܥܡܝܨ̈ܐ. ܕܐܟܝ ܗܘܝ ܐܣܟܝܡ̈ܐ ܥܡܝܨ̈ܐ ܘܡܐ ܝܠܗ ܡܥܢܝܐ ܕܝܗ ܘܡܐ ܕܐܟܝ ܡܦܪܩܚ ܠܗ ܒܝܢ ܐܣܟܝܡ̈ܐ ܥܡܝܨ̈ܐ ܘܐܣܟܝܡ̈ܐ ܕܡܝܝ̈ܐ. ܐܬܚ ܐܣܟܝܡ̈ܐ ܕܡܝܝ̈ܐ، ܝܥܢܝ ܕܐܟܝ ܬܪܝ ܕܡܝ ܠܚܕܕܐ ܐܡܪܚ ܠܗ ܕܡܝܝ̈ܐ، ܒܣ ܥܡܝܨ̈ܐ ܕܐܟܝ ܕܗܘܝ ܬܪܝ ܐܚܘܢܘ̈ܬܐ توأم، لازم ܗܘܐ ܡܢܕܝ مطابق، ܕܐܟܝ ܕܝܠܗ ܐܘܐ ܝܘܪܟܐ ܕܐܘܐ ܐܦ ܐܘܐ ܗܕܟ، ܟܠ ܡܢܕܝ طبق الأصل ܗܘܝ ܕܐܟܝ ܚܕܕܐ. ܐܡܪܢ ܥܡܝܨܐ ܝܠܗ ܕܐܟܝ توأم، ܘܕܡܝܝܐ ܝܠܗ ܕܐܟܝ ܬܪܝ ܐܚܘܢܘ̈ܬܐ ܕܗܘܝ ܕܡܝܐ ܚܕ ܓܘܪܐ ܚܕ ܒܘܫ ܙܥܘܪܐ ܡܢܗ. ܕܝܗ ܐܬܚ ܫܩܠܚ ܠܗ ܕܐܟܝ ܕܐܘܐ. ܐܢ ܐܬܚ ܐܝܐ ܗܘܝ ܠܢ ܬܪܝ ܡܬܠܬ̈ܐ، ܛܠܒܝ ܡܢܝ ܐܢܐ ܐܣܟܝܡܐ ܥܡܝܨܐ ܝܠܗ ܝܢ ܠܐ، ܒܚܙܝܢ ܓܘ ܕܐܢܝ ܬܪܝ ܡܬܠܬ̈ܐ ܡܐ ܐܝܬܠܝ. لازم ܚܙܢ ܝܘܪܟܐ ܕܐܘܐ، مثلا ܐܘܐ ܗܘܐ 2 سنتيمتر، لازم ܐܦ ܐܘܐ ܗܘܐ 2 سنتيمتر. ܐܢ ܗܘܐ ܐܘܐ ܚܕ، لازم ܐܦ ܐܘܐ ܗܘܐ ܚܕ. ܐܢ ܗܘܐ ܐܘܐ مثلا ܐܪܒܥܐ، ܐܡܪܚ ܐܦ ܐܘܐ ܗܘܐ ܐܪܒܥܐ. لازم ܗܘܝ نفس ܕܡܢܕܝ. حتى ܐܢ ܗܘܝ ܬܪܝ ܐܢܐ نفس ܕܐܢܐ، ܒܣ ܐܘ ܬܠܝܬܝܐ ܠܐ ܦܠܛ ܕܐܟܝ ܕܐܘܐ، ܐܡܪܚ ܠܐ ܝܠܗ ܡܬܠܬܐ، ܠܐ ܝܠܗ ܕܡܝܝܐ، ܠܐ ܝܠܗ ܥܡܝܨܐ. ܕܝܗ ܐܬܚ ܐܟܐ ܚܙܚ ܐܢ ܬܪܝ ܚܘܕܪ̈ܐ. ܡܐ ܡܚܙܝܐ ܓܘ ܕܐܢ ܬܪܝ ܚܘܕܪ̈ܐ؟ ܐܢܝ ܕܡܝܝܐ ܝܠܗ، ܣܒܒ ܬܪܘܝ ܚܘܕܪ̈ܐ ܝܠܗ، ܒܣ ܡܐ ܒܚܙܝܢ؟ ܐܘܐ ܙܥܘܪܐ ܝܠܗ، ܐܘܐ ܓܘܪܐ ܝܠܗ. ܦܐ ܐܘܐ ܐܡܪܚ ܠܐ ܥܡܝܨܐ. ܐܢܐ ܝܠܗ ܥܡܝܨܐ، ܐܢܐ ܠܐ ܥܡܝܨܐ، ܣܒܒ ܐܡܪܢ ܥܡܝܨܐ لازم ܗܘܝ مطابق ܐܢܐ ܕܐܟܝ ܕܐܘܐ. ܐܬܚ ܐܟܐ ܓܘ ܕܐܘ مثال ܒܚܙܚ ܦܪܘܫܐ ܠܐܣܟܝܡܐ ܥܡܝܨܐ. ܕܐܟܝ ܦܪܫܚ ܠܗ؟ ܐܢܐ ܕܚܙܝܐ ܝܠܗ ܐܘ مثال موجود ܓܘ كتاب. ܐܝܐ ܝܠܗ لعبة شطرنج، ܗܘܠܗ ܡܩܣܡܬܐ ܡܦܠܚܬܐ. ܕܐܟܝ ܝܢ ܡܦܠܚܬܐ لعبة شطرنج؟ ܟܠܗ مربع ܗܘܝ نفس ܕܚܕܕܐ. ܐܚܢܝ ܓܘ لعبة شطرنج ܠܐ ܚܙܚ ܚܕ ܡܢ ܕܐܢܐ مربع ܗܘܝܐ ܒܘܫ ܙܥܘܪܬܐ ܡܢ ܕܗܝ ܐܚܪܬܐ ܝܢ ܚܕ ܒܘܫ ܓܘܪܬܐ. ܒܚܙܝܢ ܐܘܐ مربع ܝܠܗ ܕܐܟܝ ܕܐܢܐ ܟܠܝܗܝ مربع، ܠܝܬ ܚܕ مربع ܓܘ ܕܐܢܐ ܗܘܐ ܒܘܫ ܙܥܘܪܐ ܝܢ ܒܘܫ ܪܒܐ، ܐܢܐ ܐܡܪܚ ܠܗ ܥܡܝܨܐ. ܐܬܚ ܒܝܬ. ܐܢܐ ܚܘܕܪ̈ܐ ܝܠܗ ܗܘܠܗ ܗܕܟܐ، ܐܝܐ ܚܘܕܪܐ ܙܥܘܪܬܐ، ܘܠܐ ܐܬܝܐ ܥܠܠ ܡܢܗ ܒܘܫ ܓܘܪܬܐ، ܘܠܐ ܐܬܝܐ ܚܕ ܒܘܫ ܓܘܪܬܐ، ܘܗܪ ܗܕܟܐ. ܐܢܝ ܟܠܗ ܚܘܕܪ̈ܐ ܝܠܗ، ܕܡܝܐ ܝܠܗ ܠܚܕܕܐ، ܒܣ ܡܐ ܠܐ ܗܘܝܐ ܐܡܪܚ ܠܗ ܥܡܝܨܐ؟ ܣܒܒ ܟܠ ܚܕ ܐܝܬܠܗ ܚܕ مسافة، ܝܥܢܝ ܐܝܐ ܚܘܕܪܐ ܠܐ ܝܠܗ ܕܐܟܝ ܕܗܝ ܗܘܠܗ ܦܝܫܐ ܒܘܫ ܓܘܪܐ، ܦܐ ܠܐ ܗܘܝܐ، لازم ܗܘܝ نفس ܕܡܢܕܝ، ܐܢܐ ܐܡܪܚ ܠܗ ܠܐ ܥܡܝܨܐ. ܐܬܚ ܓܘ ܥܡܝܨܘܬܐ ܕܡܬܠܬܐ، ܓܘ ܥܡܝܨܘܬܐ ܕܡܬܠܬܐ لازم ܗܘܐ ܠܝ شرط ܬܪܝ ܡܬܠܬ̈ܐ ܗܘܝ ܥܡܝܨܐ، ܒܣ ܐܢܐ ܚܙܝܢ ܬܠܬܐ ܐܠܥܐ ܓܘ ܕܗܘ ܡܬܠܬܐ ܗܘܝ ܥܡܝܨܐ، ܬܠܬܐ ܐܠܥܐ ܓܘ ܕܗܘ ܡܬܠܬܐ، ܐܡܪܚ ܠܗ ܐܢܐ ܬܪܝ ܝܠܗ ܥܡܝܨܐ. ܝܥܢܝ ܚܙܝܢ ܐܘ ܡܬܠܬܐ، ܐܘܐ ܐܠܥܐ ܕܝܗ ܟܡܐ ܝܠܗ؟ 4 ܡܬܪ̈ܐ. مقابل ܕܐܘܐ ܐܝܬ 4 ܡܬܪ̈ܐ؟ ܗܐ، ܗܘܠ ܐܘܐ 4 ܡܬܪ̈ܐ ܝܠܗ. ܒܚܙܝܢ ܐܟܐ 5 ܡܬܪ̈ܐ ܝܠܗ، ܒܚܙܝܢ ܐܟܐ ܐܦ ܐܘܐ 5 ܡܬܪ̈ܐ ܝܠܗ. ܒܚܙܝܢ ܐܟܐ ܝܠܗ 3 ܡܬܪ̈ܐ، ܐܟܐ 3 ܡܬܪ̈ܐ. ܡܢ ܗܘܐ ܠܗ ܬܠܬܐ ܐܠܥܐ ܓܘ ܕܗܘ ܡܬܠܬܐ ܥܡܝܨܐ، ܡܢ ܬܠܬܐ ܐܠܥܐ ܓܘ ܕܗܘ ܡܬܠܬܐ، ܐܡܪܚ ܠܗ ܐܢܐ ܬܪܝ ܡܬܠܬ̈ܐ ܥܡܝܨܐ. ܝܥܢܝ ܒܣ شرط ܥܡܝܨܘܬܐ ܝܠܗ ܟܠܝܬܐ ܠܕܐܠܥܐ. ܒܣ ܐܢ ܐܬܚ ܚܙܚ ܠܕܪܒܝܥܝܐ، ܝܥܢܝ ܡܬܠܬܐ ܝܠܗ ܡܢ ܬܠܬܐ ܐܠܥܐ. ܐܢ ܚܙܚ ܥܡܝܨܘܬܐ ܕܪܒܝܥܝܐ، ܐܟܐ ܠܐ ܗܘܝܐ ܐܡܪܚ ܒܣ ܐܪܒܥܐ ܐܠܥܐ ܓܘ ܕܗܘ ܐܣܟܝܡܐ ܗܘܝ ܥܡܝܨܐ، ܡܢ ܐܪܒܥܐ ܐܠܥܐ ܦܝܫܝ ܥܡܝܨܐ، ܠܐ، لازم ܐܦ ܙܘܝܬܐ. ܣܒܒ ܐܝܬܠܝ ܐܣܟܝܡܐ ܐܘܐ، ܝܗܘܝ ܐܠܥܐ ܕܝܗ ܥܡܝܨܐ، ܐܘܐ 8 ܡܬܪ̈ܐ ܝܠܗ، ܐܦ ܐܘܐ ܗܕܟ، ܐܘܐ ܐܠܥܐ ܕܐܟܝ ܕܗܘܐ ܝܠܗ، ܐܘܐ ܕܐܟܝ ܕܗܘܐ ܝܠܗ، ܐܘܐ ܕܐܟܝ ܕܗܘܐ ܝܠܗ. ܒܚܙܝܢ ܐܠܥܐ ܕܗܘ ܐܣܟܝܡܐ ܝܠܗ ܥܡܝܨܐ ܡܢ ܕܐܢܐ ܐܠܥܐ، ܒܣ ܙܘܝܬܐ ܠܐ. ܘܒܚܙܚ ܐܟܐ أصلا ܐܘܐ ܐܣܟܝܡܐ ܝܠܗ ܡܬܝܚܐ، ܐܘܐ ܝܠܗ ܣܒܝܗܐ ܕܐܠܥܐ. ܝܥܢܝ ܠܐ ܝܠܗ مطابق ܠܚܕܕܐ. ܠܐ ܝܠܗ ܥܡܝܨܐ، ܦܐ ܐܟܐ لازم شرط ܗܘܐ ܠܝ ܐܪܒܥܐ ܐܠܥܐ ܥܡܝܨܐ ܘܐܪܒܥܐ ܙܘܝܬܐ ܥܡܝܨܐ. ܝܥܢܝ ܙܝܕ ܠܗ ܠܕܗܘ ܡܬܠܬܐ ܐܪܒܥܐ ܙܘܝܬܐ ܥܡܝܨܐ، ܡܨܚ ܐܡܪܚ ܠܗ ܐܘܐ ܪܒܝܥܝܐ، ܐܢܐ ܬܪܝ ܪܒܝܥܝܐ ܝܠܗ ܥܡܝܨܐ. ܘܥܕܢܐ ܕܐܡܪܢ ܐܢ ܬܪܝ ܪܒܝܥܝܐ ܝܠܗ ܥܡܝܨܐ، ܦܐ أكيد ܗܘܠܗ ܥܡܝܨܐ ܕܐܟܝ ܕܐܘܐ مثال. ܕܝܗ ܐܬܚ المثال ܕܬܪܝ. ܗܘܠܗ ܝܗܒܠܝ ܐܢ ܬܪܝ ܐܣܟܝܡ̈ܐ. ܓܘ سؤال ܗܘܠܗ ܐܡܝܪ ܛܠܝ ܐܢܐ ܬܪܝ ܝܠܗ ܥܡܝܨܐ. ܥܕܢܐ ܕܐܡܪܝ ܛܠܝ ܐܢܐ ܬܪܝ ܝܠܗ ܥܡܝܨܐ ܘܪܒܝܥܝܐ ܝܠܗ، ܝܥܢܝ ܡܐ ܒܫܩܠܢ فكرة ܓܘ ܒܠܝ؟ ܥܕܢܐ ܕܗܘܝ ܐܪܒܥܐ ܪܒܝܥܝܐ ܝܠܗ ܐܢܐ ܬܪܝ. ܗܘܠܗ ܐܡܝܪ ܛܠܝ ܐܢܐ ܬܪܝ ܥܡܝܨܐ ܝܠܗ، ܝܥܢܝ ܡܐ؟ ܝܥܢܝ ܐܪܒܥܐ ܐܠܥܐ ܐܢܐ ܝܠܗ ܥܡܝܨܐ ܡܢ ܐܪܒܥܐ ܐܠܥܐ، ܘܐܪܒܥܐ ܙܘܝܬܐ ܝܠܗ ܥܡܝܨܐ ܡܢ ܕܐܢܐ. ܡܐ ܝܠܗ ܛܠܒܐ ܡܢܝ؟ ܬܚܒ ܡܫܘܚܬܐ ܓܢܣܬܐ. ܐܝܬ ܚܕ ܡܫܘܚܬܐ ܝܠܗ ܓܢܣܬܐ، ܝܥܢܝ ܚܕ ܡܢ ܕܐܢ ܙܘܝܬܐ ܠܐ ܝܠܗ ܝܗܒܝ ܠܝ ܟܡܐ ܝܠܗ. ܚܙܝܢ ܐܟܐ ܐܢܐ ܟܠܗ موجود ܝܠܗ. ܐܟܐ ܐܝܬܠܝ ܐܟܐ ܠܐ ܝܕܥܚ ܟܡܐ ܝܠܗ ܙܘܝܬܐ. ܕܐܟܝ ܒܝܕܥܢ ܐܢܐ ܐܝ ܙܘܝܬܐ ܟܡܐ ܝܠܗ ܡܫܘܚܬܐ ܕܝܗ؟ ܡܐ ܒܚܙܝܢ؟ ܐܢܐ ܒܛܥܢ ܓܘ ܕܗܘ ܐܣܟܝܡܐ ܐܚܪܢܐ. ܐܝܢܝ ܙܘܝܬܐ ܝܠܗ مقابل ܕܗܝ ܙܘܝܬܐ؟ ܠܐ ܒܟܝܦܝ، احتمال ܐܘܐ ܗܘܐ ܩܠܝܒܐ ܠܗܕܟܐ، ܠܐ ܒܚܙܝܢ اتجاه، ܠܐ. ܐܝܐ ܝܠܗ 87، ܐܦ ܐܝܐ ܝܠܗ 87، ܐܝܐ 62، ܐܝܐ 118، ܐܝܐ ܝܠܗ 93، ܐܝܐ ܝܠܗ مقابل ܕܗܝ ܙܘܝܬܐ. ܒܐܡܪܚ ܐܝܐ ܙܘܝܬܐ ܓܢܣܬܐ ܝܠܗ 93، ܐܝܐ إشارة ܕܚܘܕܪܐ ܙܥܘܪܬܐ ܪܣܡܚ ܠܗ ܒܪܫ ܕܐܝܐ، ܝܥܢܝ ܕܪܓܐ ܝܠܗ. ܘܗܕܟܐ ܒܝܕܥܚ ܦܚܡܬܐ ܥܒܕܚ ܒܝܢ ܬܪܝ ܪܒܝܥܝ̈ܐ، ܐܢܝ ܐܡܪܝ ܠܝ ܥܡܝܨܐ ܝܠܗ، ܒܣ ܒܚܙܝܢ ܚܕ ܓܢܣܬܐ ܝܠܗ، ܠܐ ܝܕܥܢ ܟܡܐ ܝܠܗ، ܦܠܛܚ ܠܗ. ܕܝ ܐܬܚ ܐܢ ܬܪܝ ܐܣܟܝܡ̈ܐ. ܘܠܐ ܗܝܒܝ ܠܝ ܐܘܐ ܐܠܥܐ ܝܠܗ ܬܠܬܐ، ܐܢܐ ܒܚܙܝܢ ܐܘܐ ܐܣܟܝܡܐ ܕܐܟܝ ܝܠܗ، ܝܥܢܝ ܐܝܢܝ المقابل ܕܐܝܢܝ، ܐܢܐ ܐܝܬ ܠܝ ܐܘܐ ܓܢܝܙܐ ܝܠܗ، ܐܘܐ ܠܐ ܝܠܗ ܗܝܒܝ ܠܝ ܟܡܐ ܝܠܗ، ܐܘܐ ܐܠܥܐ ܠܐ ܝܠܗ ܗܝܒܝ ܠܝ ܟܡܐ ܝܠܗ. ܒܚܙܝܢ ܐܘܐ ܬܠܬܐ ܝܠܗ مقابل ܕܗܝ ܬܠܬܐ، ܘܐܝܐ ܐܪܒܥܐ ܝܠܗ مقابل ܕܗܝ ܐܪܒܥܐ، ܘܐܝܐ ܚܡܫܐ ܝܠܗ مقابل ܕܗܝ ܚܡܫܐ. ܡܛܐ ܠܝ ܐܢܐ ܓܢܝܙܐ، ܐܝܢܝ مقابل ܕܝܗ؟ مقابل ܕܗܝ ܓܢܣܬܐ ܝܠܗ ܬܠܬܐ، ܒܐܡܪܢ ܐܠܥܐ ܓܢܝܙܐ ܝܠܗ 3 ܡܬܪ̈ܐ ܝܠܗ ܝܢ سنتيمتر، حسب ما ܝܗܒܝ ܠܝ ܓܘ سؤال. ܒܣ ܐܢܐ أهم ܡܢܕܝ ܕܝܗ ܝܕܥ ܠܝ ܕܐܟܝ ܡܦܠܛܢ. ܕܝܗ ܐܙܚ ܫܩܠܚ ܚܕܟܡܐ ܡܢ أمثلة ܕܘܪܫܐ ܕܟܬܒܐ. ܕܝܗ ܐܚܬܘܢ ܡܢܝ ܦܬܚܝܬܘܢ ܦܬܐ 222. ܕܘܪܫܐ ܕ58. ܘܠܐ ܡܪܐ ܛܠܝ ܐܟܐ ܦܪܘܫ ܐܣܟܝܡܐ ܥܡܝܨܐ ܓܘ ܟܠ ܨܘܪܬܐ. ܕܘܪܫܐ ܩܕܡܝܐ، ܐܢܐ ܡܢ ܚܙܝܐ ܝܠܗ ܬܪܝ ܡܪܒܥ̈ܐ، ܘܠܐ ܦܬܝܠܐ ܗܕܟܐ، ܝܥܢܝ ܡܪܒܥܐ ܩܕܡܝܐ ܝܠܗ نفس ܕܡܪܒܥܐ ܬܪܝ، ܒܣ مجرد ܘܠܐ ܦܬܝܠܐ. ܐܟܐ ܥܡܝܨܐ ܝܠܗ ܝܢ ܠܐ؟ ܗܐ ܥܡܝܨܐ ܝܠܗ، ܣܒܒ نفس ܕܡܢܕܝ ܝܠܗ. ܐܬܚ ܬܪܝ، ܘܠܐ ܪܣܝܡ ܠܗ ܚܕ رسم ܗܕܟܐ، ܘܠܐ ܡܪܐ ܛܠܝ ܐܘ ܡܬܠܬܐ، ܐܢܐ ܬܪܝ ܡܬܠܬܐ ܥܡܝܨܐ ܝܠܗ، ܠܐ ܗܘܝܐ ܐܡܪܢ ܥܡܝܨܐ ܝܠܗ، ܣܒܒ ܐܘ ܡܬܠܬܐ ܙܥܘܪܐ ܝܠܗ، ܐܘ ܓܘܪܐ ܝܠܗ، ܦܠܐ ܦܝܫܝ ܠܐ ܝܠܗ ܥܡܝܨܐ. ܕܝ ܐܙܚ ܕܘܪܫܐ ܬܠܬܐ، ܐܢܐ ܝܠܗ لعبة بولينج، ܐܚܢܝ ܝܕܥܚ لعبة بولينج ܝܠܗ ܟܠܝܗܝ ܫܘܝܐ ܝܠܗ، ܐܢܐ نفس ܕܡܢܕܝ ܝܠܗ، ܦܒܐܡܪܚ ܐܢܐ ܝܠܗ ܥܡܝܨܐ. ܘܐܙܚ ܕܐܪܒܥܐ ܒܚܙܚ ܬܪܝ ܡܬܠܬܐ ܝܠܗ، ܘܠܐ ܐܡܝܪ ܛܠܝ ܐܢܐ ܥܡܝܨܐ ܝܠܗ ܝܢ ܠܐ؟ ܒܚܙܝܢ ܓܘ ܡܬܠܬܐ ܡܐ ܐܡܪܢ لازم ܗܘܝ ܒܣ ܐܠܗ ܥܡܝܨܐ، ܒܐܡܪܚ ܐܢܐ ܥܡܝܨܐ ܝܠܗ. ܒܚܙܝܢ ܐܝܬ ܠܝ ܚܕ ܝܘܪܟܐ ܝܠܗ 6، مقابل ܕܝܗ ܝܠܗ 6 مليمتر، ܐܬܝ ܠܗ 4، 4، 5، 5، ܝܥܢܝ ܬܠܬܐ ܐܠܗ ܥܡܝܨܐ ܝܠܗ، ܦܝܫܝ ܡܬܠܬܐ ܥܡܝܨܐ. ܐܙܚ ܕܚܡܫܐ، ܒܚܙܚ ܚܕ ܡܢܝܗܝ 6 ܝܠܗ، ܚܕ 8 ܝܠܗ، ܚܕ 7 ܝܠܗ، ܚܕ 5 ܝܠܗ، ܚܕ 8، ܚܕ 7، ܝܥܢܝ ܐܢܐ 6، 7، 8 ܝܠܗ ܝܘܪܟܐ ܕܐܠܥܐ، ܐܢܐ 7 ܘ8 ܘ5، ܝܥܢܝ ܠܐ ܝܠܗ ܕܐܟܝ ܚܕܕܐ، ܐܝܬ ܠܝ ܐܟܐ 5، ܐܟܐ 6، ܦܦܝܫܝ ܡܬܠܬܐ ܠܐ ܝܠܗ ܥܡܝܨܐ، ܣܒܒ ܐܝܬ ܠܝ ܚܕ ܐܠܥܐ ܠܐ ܝܠܗ نفس ܕܚܕܕܐ. ܕܝܗ ܐܙܚ ܕܐܫܬܐ، ܠܐ ܗܝ ܠܝ ܬܪܝ ܐܣܟܝܡ، ܐܢܝ ܛܠܝܒ ܡܢܝ ܐܢܐ ܐܣܟܝܡ ܝܠܗ ܥܡܝܨܐ، ܬܚܐ ܒܡܫܘܚܬܐ ܓܢܣܬܐ. ܐܘܐ ܝܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، ܐܣܟܝܡܐ ܪܒܝܥܝܐ، ܣܒܒ ܐܝܬ ܠܗ ܐܪܒܥܐ ܐܠܥܐ، ܘܠܐ ܟܬܝܒ ܠܝ ܙܘܝܬܐ ܕܓܡܠ ܟܡܐ ܝܠܗ. ܓܘ ܪܒܝܥܝܐ ܕܬܪܝ. ܟܡܐ ܝܠܗ ܒܚܙܝܢ مقابل ܕܐܝ ܡܐ ܐܝܬ ܠܝ إشارة ܘܠܐ ܗܝܒܝ ܠܝ ܗܕܟܐ إشارة. ܐܝܟ ܕܐܝܐ، ܝܥܢܝ ܡܐ، ܝܥܢܝ ܙܩܦܬܐ ܝܠܗ. ܟܡܐ ܝܠܗ ܙܘܝܬܐ؟ ܝܠܗ 90. ܓܡܠ ܟܡܐ ܦܝܫܐ؟ ܦܝܫܐ 90. ܘܐܢ ܐܚܪܢܐ ܟܠܝܗܝ ܗܪ ܗܕܟ. نفس ܕܐܢ ܐܘܪܚܐ ܡܚܠܝܠܝ ܕܘܠܗ. ܕܝܗ ܐܙܚ موضوع ܚܕܬܐ ܫܡܗ ܫܚܠܦܝܬܐ. ܐܝܬ ܠܝ ܐܕܫ̈ܐ ܕܫܚܠܦܬܐ، ܝܥܢܝ ܡܢܕܝ ܕܐܟܝ ܡܫܚܠܦܢ ܫܘܦܐ ܕܝܗ، ܫܚܠܦܬܐ ܕܫܘܦܐ ܕܡܢܕܝ. ܝܥܢܝ ܐܢܐ ܐܝܬ ܠܝ ܡܢܕܝ، ܐܘܐ ܩܠܡ ܝܠܗ، ܝܢ ܒܓܪܫܢ ܐܘ ܩܠܡ، ܓܪܫܬܐ ܕܝܗ ܕܐܟܝ ܗܘܝܐ؟ ܒܣ ܫܘܦܐ ܗܕܟܐ ܡܫܚܠܦ. ܝܥܢܝ ܠܐ ܦܬܠܢ. ܥܕܢܐ ܕܓܪܫܢ ܩܠܡ ܠܐ ܦܬܠܢ ܗܕܟܐ، ܠܐ، ܓܪܫܢ. ܐܝܐ ܝܠܗ ܓܪܫܬܐ. ܦܬܠܬܐ ܝܥܢܝ ܡܐ؟ ܝܥܢܝ ܡܢܕܝ ܡܦܬܠܢ ܗܕܟܐ، ܗܕܟܐ ܡܦܬܠܢ. ܝܢ ܡܐܟܐ ܡܦܬܠܢ، ܝܢ ܡܐܟܐ. ܟܠ ܚܕ ܡܢ ܕܐܢܝ ܐܝܬ ܠܗ ܚܕ حل ܕܓܢܗ. ܘܟܡܐ ܡܦܬܠܢ حسب، ܝܥܢܝ ܕܝܗ ܐܘܐ ܩܠܡ ܝܠܗ، ܐܢ ܛܠܒܢ ܡܢܝܟܘܢ ܡܦܬܠܝܬܘܢ ܠܗ 90 ܕܪܓܐ، ܚܕܪ ܕܗܘ ܪܫܐ، ܐܘܐ ܪܫܐ. ܝܥܢܝ ܡܐ 90 ܕܪܓܐ؟ ܝܥܢܝ ܗܕܟܐ ܥܡܘܕܝܬܐ ܗܘܝܐ ܒܝܢ ܫܘܦܐ ܕܝܗ ܥܬܝܩܐ ܘܫܘܦܐ ܚܕܬܐ. ܐܢ ܐܡܪܢ 180، ܐܝܟ ܕܝܠܗ ܐܘܐ ܒܣ ܝܕܥܢ ܐܝܢܝ ܪܫܐ ܝܠܗ، ܐܢ ܗܘ ܐܘܐ ܦܬܠܢ 180 ܗܕܟܐ. ܣܒܒ ܝܥܢܝ ܒܝܢ ܐܘ ܥܬܝܩܐ ܫܚܠܦ ܗܕܟܐ ܕܦܐܫ 180. ܐܡܪܢ 90 ܕܪܓܐ، ܝܥܢܝ ܒܝܢ ܥܬܝܩܐ ܘܚܕܬܐ ܗܘܐ ܕܪܓܐ ܕ90، ܙܘܝܬܐ ܕ90. ܕܝܗ ܐܬܚ ܓܪܫܬܐ. ܦܬܠܬܐ ܐܡܪܢ ܓܪܫܬܐ ܕܐܟܝ ܝܠܗ؟ ܡܢܕܝ ܓܪܫܢܐ ܕܐܟܝ ܥܪܒܢܐ ܝܠܗ ܗܕܟܐ. ܓܪܫܬܐ ܕܐܝܐ ܥܪܒܢܐ ܕܐܟܝ ܒܓܪܫܢܐ؟ ܡܐܟܐ ܡܬܝܢܐ ܓܪܫܢܐ ܗܕܟܐ. ܦܬܠܬܐ ܝܥܢܝ ܡܐ؟ ܐܝܐ ܩܡ ܡܦܬܠܢܐ، ܐܝܐ ܥܪܒܢܐ ܗܕܟܐ ܝܠܗ، ܡܐܟܐ ܩܡ ܡܦܬܠܢܐ، ܨܠܐ ܠܗ ܗܕܟܐ. ܥܛܦܬܐ ܝܥܢܝ ܡܐ؟ ܡܢܕܝ ܥܛܦܬܐ ܕܐܟܝ انعكاسي ܗܘܐ، ܕܐܟܝ ܢܘܪܐ ܗܘܐ. ܐܘܐ ܕܐܟܝ ܦܐܫ ܥܛܦܬܐ ܕܝܕ. ܐܝܟ ܕܝܠܗ ܗܕܟܐ ܗܘܠ ܩܠܝܒܐ بالعكس، ܝܥܢܝ ܐܝܟ ܕܝܠܗ ܡܢܕܝ، ܐܝ ܥܛܦܬܐ ܕܐܟܝ ܗܘܝܐ، ܐܝ ܐܝܕܝ ܗܕܟܐ ܝܠܗ، ܥܛܦܬܐ ܕܝܗ ܝܠܗ ܗܕܟܐ. ܝܥܢܝ ܡܢܕܝ ܗܘ ܦܝܫܐ بالعكس. ܒܫܩܠܚ ܐܢܐ أمثلة، ܐܡܪܢ ܐܢܐ أمثلة ܝܠܗ ܓܪܫܬܐ، ܓܪܫܬܐ ܡܢܕܝ ܓܪܫܢ ܒܫܘܦܝ ܒܬܠܬܐ، ܚܕ ܡܢܕܝ ܚܙܝܢ ܗܘܠܗ ܕܐܟܝ ܒܬܠܬܐ ܦܝܫܐ ܒܗ. ܥܛܦܬܐ ܝܠܗ ܕܐܟܝ انعكاس ܡܢܕܝ ܐܝܟ ܕܝܠܗ ܒܩܠܒ ܗܕܟܐ نفس ܕܨܘܪܬܐ. ܝܥܢܝ ܐܢ ܓܪܫܢ خط ܒܚܙܝܢ ܐܘܐ ܝܠܗ مبيون ܕܐܟܝ ܢܘܪܐ ܐܟܐ. ܕܝܗ ܕܐܟܝ ܓܪܫܢ ܡܬܠܬܐ ܝܢ ܪܒܝܥܐ ܝܢ ܡܢܕܝ ܕܐܟܝ ܦܬܠܢܝ، ܕܐܟܝ ܥܒܕܢ ܥܛܦܬܐ ܕܝܗ، ܒܝܗܒܝ ܠܝ ܐܘܐ ܕܐܟܝ ܕܐܘܐ رسم. طلبي ܡܢܝ ܕܝܗ ܒܫܩܠܚ ܓܪܫܬܐ. ܕܝܗܒܝ ܠܝ ܓܪܫܬܐ، لازم ܐܡܪܝ ܠܝ ܐܘܐ ܓܪܫܢ ܕܐܟܝ ܓܪܫܢ، ܐܘܐ ܡܬܠܬܐ ܝܠܗ، ܒܓܪܫܢ ܟܡܐ ܫܘܦܢ̈ܐ، ܠܣܡܠܐ ܝܢ ܝܡܝܢܐ، ܠܥܠ ܝܢ ܠܬܚܬ، حسب ܐܢܝ ܡܐ ܐܡܪܝ. ܝܥܢܝ ܡܢܕܝ ܐܘ ܡܬܠܬܐ ܐܢ طلبي ܡܢܝ ܓܪܫ ܠܥܠ، ܝܥܢܝ ܡܐ، ܝܥܢܝ ܒܓܪܫܢ ܡܣܩܢ ܠܥܠ. طلبي ܡܢܝ ܓܪܫ ܠܬܚܬ، ܝܥܢܝ ܡܐ ܓܪܫܢ ܠܬܚܬ، ܝܥܢܝ ܕܝ ܐܘ قلم، ܐܢ ܐܡܪܢ ܐܘܐ ܩܢܝܐ. ܓܪܫ ܠܥܠ، ܝܥܢܝ ܓܪܫܢ ܗܕܟܐ. ܓܪܫ ܠܬܚܬ، ܓܪܫܢ ܗܕܟܐ. ܓܪܫ ܠܝܡܝܢܐ، ܗܕܟܐ. ܓܪܫ ܠܣܡܠܐ، ܗܕܟܐ. نفس ܕܡܢܕܝ ܐܘܦ ܐܝܐ. ܕܐܟܝ ܒܓܪܫܢ؟ أول ܐܘܪܚܐ ܕܥܒܕܢ، أول ܡܢܕܝ ܕܥܒܕܢ، ܒܚܙܝܢ ܐܢܐ ܪܫܘܬܐ ܡܠܘܢܢ ܗܕܟܐ، ܟܡܐ ܪܫܘܬܐ ܐܝܬܠܗ ܐܣܟܝܡܐ؟ ܬܠܬܐ. ܐܢ ܬܠܬܐ ܪܫܘܬܐ، ܬܠܬܢܝ ܒܐܬܝܢ ܓܪܫܢܝ. ܟܡܐ ܓܠܐ ܡܠܝ؟ ܓܪܫ ܠܡܬܠܬܐ ܒܝܬ ܓܡܠ ܕܠܬ، ܐܘ ܡܬܠܬܐ ܝܠܗ ܓܡܠ، ܒܝܬ ܓܡܠ ܕܠܬ. ܬܪܝ ܠܣܡܠܐ ܘܬܠܬܐ ܠܥܠ. ܐܬܝܢ ܟܠ ܚܕ ܡܢ ܕܐܢܐ ܪܫܐ ܒܓܪܫܢܝ ܬܪܝ ܓܗ̈ܐ ܠܣܡܠܐ ܘܬܠܬܐ ܠܥܠ. ܐܘܐ ܪܫܐ ܐܟܐ ܠܡܬܘܐ. ܕܐܟܝ ܒܓܪܫܢ؟ ܝܥܢܝ ܡܐ ܬܪܝ ܠܣܡܠܐ؟ ܝܥܢܝ ܐܝܬܠܝ ܐܢܐ ܚܕ ܛܘܠܐ ܓܪܝܫ ܐܢܐ ܡܢܝܢܐ ܝܠܗ، ܓܪܫܢ مثلا ܐܘܐ ܚܕ، ܬܪܝ، ܗܕܟܐ. ܐܘܐ ܫܘܦܐ ܕܝܝ ܐܟܐ ܝܠܗ، ܐܝܟ ܕܝܠܗ ܐܟܐ، ܥܕܢܐ ܕܐܡܪܝ ܛܠܝ ܓܪܫ ܠܝܡܝܢܐ ܝܢ ܣܡܠܐ ܒܚܙܝܢ ܐܢܐ ܐܟܐ ܠܕܐܘܐ ܣܪܢܐ ܕܣܡܟܬ ܒܓܪܫܢܝ. ܓܪܫܢܝ ܣܡܟܬ. ܐܘܐ ܐܝܟܐ ܝܠܗ؟ ܟܠܝܐ ܠܡܢܝܢܐ ܬܠܬܐ ܘܪܫܐ. ܐܝܟ ܕܝܠܗ ܒܫܘܦܐ ܕܝܝ، ܠܐ ܡܨܠܢ ܘܠܐ ܡܣܩܢ. ܐܝܟ ܕܝܠܗ ܒܓܪܫܢ ܬܪܝ، ܐܘܐ ܚܕ، ܐܘܐ ܬܪܝ ܕܝܝ ܐܢܐ ܒܣ ܩܡ ܓܪܫܢ ܠܣܡܠܐ. ܘܡܐ ܝܠܗ ܛܠܒܐ ܡܢܝ؟ ܠܥܠ ܬܠܬܐ. ܠܥܠ ܠܬܚܬ ܒܚܙܝܢ ܣܪܢܐ ܕܨܕܐ، ܐܟܐ ܝܢ ܡܣܩܢ ܝܢ ܡܨܠܢ. ܐܡܪܢ ܬܪܝ ܠܣܡܠܐ، ܝܥܢܝ ܚܕ، ܬܪܝ. ܟܡܐ ܠܥܠ؟ ܬܠܬܐ. ܐܘܐ ܐܟܐ ܝܠܗ ܡܬܘܐ، ܒܓܪܫܢ ܚܕ، ܬܪܝ، ܬܠܬܐ. ܠܐ قصد ܕܝܝ ܡܡܛܘܠ ܠܡܢܝܢܐ ܬܠܬܐ، ܠܐ، ܒܣ ܒܓܪܫܢ ܬܠܬܐ ܫܘܦܢ̈ܐ. ܝܥܢܝ ܐܝܟܐ ܕܝܠܗ ܫܘܦܐ ܕܝܝ ܐܟܐ ܝܠܗ ܒܓܪܫܢ ܬܪܝ ܠܣܡܠܐ، ܚܕ، ܬܪܝ، ܘܬܠܬܐ ܠܥܠ، ܚܕ، ܬܪܝ، ܬܠܬܐ. ܦܪܩ ܠܗܝ ܐܢܐ ܒܟܬܒܢ ܐܝܐ ܝܠܗ ܒܝܬ، ܡܬܒܢ ܐܠܗ ܚܕ ܚܛܐ ܗܕܟܐ ܕܦܪܩܢ ܒܝܢ ܐܘ بيت أصلي ܘبيت ܐܕܝܢ محلولة ܕܝܗ. ܐܘܐ ܪܫܐ ܦܪܩ ܠܗ ܕܝܗ ܐܬܝܢ ܐܟܐ. ܗܪ ܗܕܟ ܐܝܐ مقابل ܕܐܢܝ ܝܠܗ؟ مقابل ܝܠܗ ܓܠܘܣ ܬܪܝ. ܒܚܙܝܢ ܟܠ ܡܪܐ ܛܠܝ ܟܠ ܚܕ ܡܢ ܕܐܢܝ ܪ̈ܫܘܬܐ ܓܪܫܢ ܬܪܝ ܠܝܡܝܢܐ ܠܣܡܠܐ ܘܬܠܬܐ ܠܥܠ. ܚܕ، ܬܪܝ، ܝܥܢܝ ܒܝܕܢ ܟܡܐ ܡܢܝܢ̈ܐ؟ ܚܕ، ܬܪܝ ܡܢܝܢ̈ܐ، ܗܠ ܚܕ ܒܟܠܢ. ܦܝܫܐ ܬܠܬܐ ܠܥܠ، ܐܘܐ ܚܕ، ܬܪܝ، ܬܠܬܐ. ܐܝܟܐ ܦܐܫ ܫܘܦܐ ܕܝܗ؟ ܐܟܐ. ܡܢ ܚܕ، ܬܪܝ، ܬܪܝ، ܚܕ، ܬܪܝ، ܐܟܐ، ܚܕ، ܬܪܝ، ܬܠܬܐ. ܦܐܫ ܗܠ ܚܕ ܡܬܘܐ. ܐܝܐ ܝܠܗ ܕܠܬ فتحة ܡܬܘܚ ܒܪܫܐ. ܕܝܗ ܐܬܝܚ ܡܛܝܐ ܠܢ ܠܐܘܐ ܪܫܐ. ܘܠܐ ܡܪܐ ܛܠܝ ܓܪܫ ܠܗ ܬܪܝ ܠܣܡܠܐ، ܐܘܐ ܐܟܐ ܝܠܗ ܡܬܘܐ. ܠܐ ܢܫܝܬܘܢ ܠܗ ܐܘܐ نقطة ܝܠܗ ܕصفر، ܝܥܢܝ ܐܘܐ ܚܕ ܡܢܝܢܐ ܝܠܗ. ܝܥܢܝ ܠܐ ܐܬ ܓܪܫܬ ܐܘ ܡܬܘ ܡܢ ܚܕ ܗܠ ܓܠܘܣ ܚܕ، ܠܐ، ܐܝܬ ܒܝܢ ܓܠܘܣ ܕܚܕ ܘܚܕ ܐܝܬܠܝ ܚܕ ܡܢܝܢܐ ܝܠܗ صفر. ܓܪܫܢ ܚܕ، ܬܪܝ. ܘܟܡܐ ܠܣܡܠܐ؟ ܚܕ، ܠܥܠ ܚܕ، ܬܪܝ، ܬܠܬܐ. ܐܟܐ ܦܐܫ ܫܘܦܐ ܕܝܗ. ܐܝܐ ܝܠܗ ܓܡܠ. ܕܝܗ ܡܐ ܒܐܬܝܢ؟ ܓܡܠ فتحة. ܕܝܗ ܡܐ ܒܐܬܝܢ ܐܢܐ ܐܟܐ ܒܓܪܫܢ خط ܒܝܢ ܕܐܢܝ نقطة ܕܩܡ ܦܠܛܢܗ، ܒܡܣܛܪܐ ܡܦܠܚܝܬܘܢ ܕܐܬܐ رسم ܕܝܘܟܘܢ ܒܘܫ ܬܙܐ. ܓܪܫܢ ܚܛܐ ܒܝܢ ܕܐܢܝ نقطة ܘܦܠܛ ܠܝ مثلثة، نفس ܕܐܘܐ مثلثة. ܐܬܝܢ ܓܪܫܢ خط ܡܣܛܪܐ ܡܐܟܐ ܗܠ ܐܟܐ ܒܚܙܝܬ نفس ܕܐܝܐ ܘنفس ܕܐܝܐ. أكيد ܓܘ سبورة ܠܐ ܦܠܛ قياسات ܟܠܗ ܕܐܟܝ ܕܝܠܗ. ܣܒܒ ܠܐ ܝܘܢ ܡܦܠܘܚܐ ܐܢܐ مسطرة، قياسات ܕܝܗ ܗܕܟܐ ܒܟܝܦܝ ܝܠܗ. ܐܢܐ ܥܒܕ ܠܗ مسافات، أكيد ܠܐ نفس ܕمسطرة ܡܦܠܚܢ. ܐܝܐ ܝܠܗ ܓܪܫܬܐ، أهم ܡܢܕܝ ܓܘ ܓܪܫܬܐ ܝܕܥܢ لازم ܡܐ ܝܠܗ ܛܠܒܐ ܡܢܝ؟ ܬܪܝ ܠܣܡܠܐ ܘܬܠܬܐ ܠܥܠ. ܐܬܝܢ ܟܠ ܚܕ ܡܢ ܕܐܢܝ نقطة ܡܐܫܪܢ ܐܠܝܗܝ. ܒܝܕܥܢ ܐܝܟܐ ܫܘܦܝ؟ ܣܡܠܐ ܛܠܒܝ ܡܢܝ ܬܪܝ، ܐܬܝܢ ܚܕ، ܬܪܝ، ܒܝܕܥܢ ܬܪܝ ܡܢܝܢ̈ܐ. ܘܬܠܬܐ ܠܥܠ، ܡܣܩܢ ܬܠܬܐ ܡܢܝܢ̈ܐ ܥܠܘܠ، ܘܟܠ ܢܘܩܙܐ ܗܪ ܗܕܟ ܡܚܠܝܠܚ ܠܗ. ܕܝܘܗ ܝܠܗ ܛܠܒܐ ܡܢܝ ܡܚܕܪ، ܝܥܢܝ ܡܐ ܐܝܬܠܝ ܦܬܠܬܐ، ܕܝܗ ܡܛܐ ܠܝ ܕܐܟܝ ܡܚܠܝܠܚ ܦܬܠܬܐ. ܦܬܠܬܐ ܕܡܚܠܝܠܢ ܠܐܙܡ ܝܗܒܝ ܠܝ ܐܝܢܝ ܪܫܐ ܡܚܠܝܠܢ، ܐܝܢܝ ܪܫܐ ܦܬܠܢ. ܘܠܐܙܡ ܐܡܪܝ ܠܝ ܟܡܐ ܕܪܓܐ، ܣܒܒ فرق ܝܠܗ ܐܢܐ ܡܢܕܝ ܦܬܠܢ 90 ܕܪܓܐ ܝܢ ܦܬܠܢ 180، ܐܝܐ فرق ܝܠܗ ܪܒܐ. ܠܐ ܗܘܝܐ ܟܝܦܝ ܡܚܠܝܠܢ. ܐܟܘ ܝܠܗ ܛܠܒܐ ܡܢܝ ܡܚܕܪ ܠܡܬܠܬܐ ܡܝܡ ܠܡܕ ܢܘܢ. ܡܝܡ ܠܡܕ ܢܘܢ، ܐܝܐ ܡܬܒܚ ܠܗ ܢܘܢ. 180 ܕܪܓܐ. ܐܟܐ ܠܐ ܩܡ ܝܗܒܝ ܠܝ ܐܝܢܝ ܪܫܐ. مثلا ܝܢ ܐܡܪܝ ܠܝ ܪܫܐ ܕܠܡܕ، ܐܢܝ ܒܐܡܪܝ ܠܝ ܝܢ ܡܐܟܐ ܦܬܠܗ، ܝܢ ܡܐܟܐ، ܝܢ ܡܢ ܕܐܟܐ. ܐܢܐ ܒܟܝܦܝ ܐܟܐ ܦܬܠܢ ܐܚܕܪ ܠܡܕ ܐܘܐ. ܡܐ ܝܠܗ ܛܠܒܐ ܡܢܝ ܟܡܐ ܕܪܓܐ؟ 180. ܠܐܙܡ ܝܕܥܢ ܐܝܐ 180 ܕܐܟܝ ܡܚܠܝܠܢ. ܒܫܩܠܚ 180 ܘܒܫܩܠܚ 90 ܕܪܓܐ. ܥܕܢܐ ܕܝܗܒܝ ܠܝ 180 ܠܐ ܝܘܢ ܣܢܝܩܬܐ ܕܝܗܒܝ ܠܝ ܐܝܢܝ اتجاه، ܝܥܢܝ ܐܢܐ ܐܘܐ ܦܬܠܢ ܡܢ ܕܗܘ ܪܫܐ ܡܐ اتجاه ܝܢ ܡܐ اتجاه. ܠܐ ܝܘܢ ܣܢܝܩܬܐ ܠܕܗܘ ܡܢܕܝ ܣܒܒ ܕܐܟܝ ܦܬܠܢ، ܐܢ ܦܬܠܢ ܗܕܟܐ 180 ܗܪ ܐܟܐ ܒܟܠܝܐ، ܘܐܢ ܦܬܠܢ ܡܐܟܐ ܗܪ نفس ܫܘܦܐ ܒܟܠܝܐ. ܦܐ ܓܘ 180، ܥܕܢܐ ܕܐܡܪܝ 180 ܠܐ ܝܘܢ ܣܢܝܩܬܐ ܕܐܡܪܝ ܠܝ ܗܦܟܐ ܕܥܩܪܒܐ ܕܫܥܬܐ ܝܢ ܡܢ ܥܩܪܒܐ ܕܫܥܬܐ. ܕܝܐ ܐܢܐ ܦܬܠܢ ܐܘܐ ܠܡܕ. ܕܐܟܝ ܦܬܠܢ؟ ܐܝܬܠܝ ܐܘܐ ܘܐܝܬܠܝ ܐܘܐ. ܐܘܐ ܪܫܐ ܕܦܬܠܢ ܐܝܬܠܝ ܐܟܐ ܘܐܝܬܠܝ ܐܟܐ. ܐܘܐ خط. ܕܦܬܠܢ ܐܝܟ ܕܝܠܗ ܐܘܐ ܗܕܟܐ ܟܡܐ ܝܠܗ ܝܘܪܟܐ ܕܝܗ، ܦܬܠܢ ܡܢ ܗܕܟܐ ܕܐܬܐ. ܗܘܠ ܐܬܝܐ ܡܢ 0 ܦܬܠܢ ܕܐܬܐ بالعكس ܗܕܟܐ نفس ܕܐܘܐ. ܗܠ ܟܡܐ ܡܛܐ؟ ܡܛܐ ܗܠ 3. ܣܒܒ ܝܘܪܟܐ ܕܝܗ ܝܠܗ ܗܕܟܐ. ܝܘܪܟܐ ܕܝܗ ܝܠܗ ܡܢ 0 ܗܕܟܐ ܐܬܝܐ ܓܪܝܫܐ، ܐܦ ܐܟܐ ܒܓܪܫܢ ܗܕܟ. ܕܝܐ ܡܐ ܦܝܫܐ ܠܝ ܦܬܠܢ؟ ܦܬܠܢ ܐܘܐ خط. ܣܒܒ ܐܢܐ ܐܡܪܝ ܚܕܪ ܕܗܘ ܪܫܐ، ܚܕܪ ܕܗܘ ܪܫܐ ܒܚܙܢ ܐܝܢܝ ܐܠܥܐ ܝܠܗ ܕܗܘ ܪܫܐ ܐܘܐ ܘܐܘܐ. ܐܢܐ ܦܬܠܢܝ ܕܐܟܝ ܕܝܠܗ ܝܘܪܟܐ ܕܐܘܐ ܦܬܠܢ ܡܐܟܐ، ܘܐܦ ܐܘܐ ܗܪ ܗܕܟ ܦܬܠܢ 180، ܕܐܟܝ ܝܠܗ 180؟ ܝܥܢܝ ܡܛܪܣܝ خط عدل، ܝܥܢܝ 180 ܗܘܝܐ ܒܝܢ ܗܬܝܩܐ ܘܒܝܢ ܚܕܬܐ. ܐܘܐ ܒܓܪܫܢ خط ܟܡܐ ܝܠܗ؟ ܗܘܠ ܫܩܠܐ ܚܕ، ܬܪܝ، ܬܠܬܐ. ܐܦ ܐܟܐ ܒܫܩܠܢ ܐܘܐ ܡܐܟܐ ܝܠܗ ܚܕ، ܬܪܝ، ܬܠܬܐ. ܗܠ ܐܟܐ ܡܬܒܢ ܢܘܩܙܐ. ܕܝܐ ܡܐ ܒܥܒܕܢ؟ ܓܪܫܢ خط ܐܟܐ، ܐܢܐ ܠܐ ܝܘܢ ܣܢܝܩܬܐ ܕܐܘܐ ܦܬܠܢ، ܐܘ ܕܝܠܗ ܪܫܐ ܕܝܗ ܒܦܬܠܐ ܒܣ ܦܬܠܢ ܐܢ ܬܪܝ ܐܠܥܐ. ܘܐܘ ܐܚܪܢܐ ܒܓܢܗ ܒܐܬܝܢ ܡܡܛܢ خط ܒܝܢ ܕܐܘܐ ܪܫܐ ܘܐܘܐ ܪܫܐ ܦܐܫ ܠܝ. ܐܘܐ ܝܠܗ نون فتحة، ܐܝܐ ܝܠܗ ميم فتحة ܒܪܫܐ ܕܝܗ. ܐܘ ܦܐܫ ܠܝ ܡܬܠܬܐ ܚܕܬܐ 180 درجة ܩܡ ܦܬܠܢ، ܣܒܒ ܐܘܐ ܐܢ ܕܝܠܗ ܗܕܟܐ ܦܬܠܢ 180، ܝܥܢܝ ܗܕܟܐ ܦܐܫ ܦܝܫܐ ܒܝܢ ܐܠܥܐ ܗܬܝܩܐ ܘܒܝܢ ܐܠܥܐ ܚܕܬܐ 180 درجة، ܘܒܝܢ ܕܐܘܐ ܐܠܥܐ ܘܐܘܐ ܐܠܥܐ ܗܪ ܗܕܟ 180 درجة. ܕܝܐ ܒܫܩܠܚ ܥܕܢܐ ܕܛܠܒܝ ܡܢܝ ܦܬܠܬܐ ܕܡܬܠܬܐ 90 درجة، 90 درجة، ܚܕܪ ܪܫܐ ܕܓܡܠ. ܐܢܝ ܝܗܒܝ ܠܝ ܚܕܪ ܐܝܢܝ ܪܫܐ؟ لازم ܪܣܡܢ ܐܘܐ. ܐܟܐ ܐܝܬܠܝ ܚܕ، ܬܪܝ، ܬܠܬܐ. ܐܟܐ ܓܘ ܕܐܘܐ ܫܘܐܠܐ ܛܠܒܐ ܡܢܝ ܚܕܪ ܦܬܠܚ ܠܗ ܐܘܐ ܡܬܠܬܐ ܚܕܪ ܪܫܐ ܕܓܡܠ. ܐܢܐ ܡܢܕܝ ܩܕܡܝܐ ܠܙܡ ܝܕܥܢ ܚܕܪ ܕܐܢܝ ܪܫܐ ܛܠܒܐ ܡܢܝ ܓܡܠ. ܒܚܙܝܢ ܟܐ ܝܠܗ ܓܡܠ. ܗܘܠܗ. ܒܪܫܡܢ ܐܠܗ ܚܕ لون ܐܚܪܢܐ، ܕܝܕܥܢ ܦܪܩܢ، ܕܠܐ ܢܓܠܛܢ. ܚܕܪ ܕܗܘ ܪܫܐ ܦܬܠܢܝ ܟܡܐ ܕܪܓܐ؟ 9 ܕܪܓܐ. ܐܟܐ ܠܙܡ ܝܕܥܢ ܐܝܐ 9 ܕܪܓܐ ܕܐܟܝ ܗܘܝܐ. ܡܢ ܥܩܪܒܐ ܕܫܥܬܐ ܝܢ ܗܦܟܝܐ ܕܥܩܪܒܐ ܕܫܥܬܐ، ܝܥܢܝ ܡܐ ܗܦܟܝܐ؟ ܐܢܐ ܣܥܬܐ ܕܐܟܝ ܓܘܓܐ، ܫܥܬܐ ܕܐܟܝ ܓܘܓܐ توقيت ܕܝܗ؟ ܗܕܟܐ ܝܠܗ، ܗܕܟܐ ܝܠܗ ܓܘܫܐ ܕܝܗ. ܥܕܢܐ ܕܐܡܪܝ ܛܠܝ ܡܢ ܥܩܪܒܐ ܕܫܥܬܐ، ܝܥܢܝ ܦܬܠܢ ܠܗ ܒܬܪܐ. ܥܕܢܐ ܛܠܒܝ ܡܢܝ ܗܦܟܝܐ، ܕܐܟܝ ܓܘܓܝ دقيقة ܒܗܦܟܝܐ ܕܥܩܪܒܐ ܕܫܥܬܐ، ܝܥܢܝ ܗܕܟܐ ܝܠܗ ܗܦܟܝܐ، ܣܒܒ ܐܝܐ ܗܕܟܐ ܓܘܓܐ، ܗܦܟܝܐ ܝܥܢܝ عكس، ܝܥܢܝ ܗܕܟܐ. ܕܝܗ ܝܠܗ ܛܠܒܐ ܡܢܝ ܒܗܦܟܝܐ ܕܥܩܪܒܐ ܕܫܥܬܐ ܒܥܒܕܢ اتجاه ܕܝܗ ܗܕܟܐ ܓܘ رسم ܕܠܐ ܢܫܝܢ. ܟܡܐ ܕܪܓܐ ܐܡܪܢ؟ 9 ܕܪܓܐ. ܒܐܬܝܢ ܛܠܒܐ ܡܢܝ ܚܕܪ ܓܡܠ. ܒܐܬܝܢ ܐܟܐ، ܐܘܐ ܐܠܥܐ. ܟܡܐ ܝܠܗ ܐܘܐ ܐܠܥܐ؟ ܗܘܠ ܐܬܝܐ ܡܢ ܚܕ، ܚܕ، ܬܪܝ، ܬܠܬܐ، ܝܘܪܟܐ ܕܝܗ ܝܠܗ ܬܠܬܐ. ܒܐܬܝܢ ܦܬܠܢ ܡܢ ܕܗܘ ܒܬܪܐ ܟܡܐ ܕܪܓܐ؟ 9 ܕܪܓܐ، ܝܥܢܝ ܗܕܟܐ ܡܬܝܢ. ܗܕܟܐ، ܩܡܘ ܗܕܟܐ؟ ܝܥܢܝ ܒܝܢ ܐܠܥܐ ܥܬܝܩܐ ܘܐܠܥܐ ܕܚܕܬܐ ܕܩܡ ܪܣܡܢ ܗܘܝܐ ܙܘܝܬܐ ܕ9. ܙܩܦܬܐ ܗܘܝܐ. ܐܟܐ ܡܐ ܒܟܬܒܢ؟ ܐܟܐ ܢܘܩܙܐ ܟܦ. زين، ܕܝܗ ܐܝܬ ܚܕܟܡܐ طلاب ܡܐ ܒܐܡܪܝ ܐܢܐ ܡܕܐܟܝ ܚܙܐ ܠܝ ܐܘܐ ܐܠܥܐ ܡܡܛܢ ܗܠ ܐܟܐ، ܠܐ ܡܡܛܢ ܒܘܫ ܪܒܐ ܘܠܐ ܡܨܠܢ ܒܘܫ ܠܬܚܬ. ܒܚܙܢ ܟܡܐ ܝܠܗ ܝܘܪܟܐ ܕܝܗ، ܒܚܙܢ ܐܘܐ ܐܠܥܐ ܡܢ ܕܐܟܐ ܠܐܟܐ ܟܡܐ ܝܠܗ؟ ܬܠܬܐ ܫܩܝܠܐ. ܒܐܬܝܢ ܡܐܟܐ ܥܕܢܐ ܕܦܬܠܢ ܒܫܩܠܢ ܚܕ، ܬܪܝ، ܬܠܬܐ ܒܣ. ܡܢ ܕܐܟܐ ܒܫܩܠܢ ܬܠܬܐ، ܐܘܐ ܝܠܗ نفس ܕܐܘܐ ܝܘܪܟܐ. ܘܐܘ ܕܠܐ ܝܕܥ ܡܦܠܚ ܗܕܟܐ ܡܢܕܝ ܒܫܩܠ مسطرة، ܒܚܙܐ ܡܐܟܐ ܠܐܟܐ ܟܡܐ ܝܠܗ ܦܠܛܐ ܓܘ مسطرة، ܗܪ ܗܕܟ ܡܦܠܛ ܠܗ ܡܐܟܐ. ܕܝܗ ܐܝܬܠܝ ܚܕܪ ܓܡܠ ܝܠܗ ܒܐܡܪܐ، ܕܝܗ ܐܝܬܠܝ ܐܟܐ. ܐܢܐ ܐܘܐ ܩܡ ܡܬܝܢ ܐܟܐ ܦܝܫܐ ܠܝ، ܐܘܐ ܐܠܥܐ ܕܐܟܝ ܦܬܠܢ ܗܪ ܗܕܟ 9 ܕܪܓܐ، ܡܬܝܢ 9 ܕܪܓܐ، ܒܚܙܝܢ ܝܘܪܟܐ ܕܝܗ ܟܡܐ ܝܠܗ ܘܒܡܡܛܢ. ܘܐܟܐ ܦܝܫܐ ܠܡܕ، ܡܬܒܢ ܪܫܐ فتحة. ܘܐܟܐ ܗܪ ܐܡܪܝ ܛܠܝܟܘܢ ܥܕܢܐ ܛܠܒܝ ܡܢܝ ܚܕ ܪܫܐ ܡܦܠܛܢ ܐܢܐ ܬܪܝ، ܘܕܬܠܝܬܝܐ ܐܘܐ ܒܓܢܗ ܦܠܛ ܥܕܢܐ ܓܪܫܢ خط. ܐܝܐ ܝܠܗ ܦܬܠܬܐ. ܓܘ ܦܬܠܬܐ ܐܝܬܠܝ ܝܢ 180 ܕܪܓܐ، ܝܢ ܐܝܬܠܝ 90 ܕܪܓܐ. ܥܕܢܐ ܛܠܒܝ ܡܢܝ 180، ܐܝܢܝ ܪܫܐ ܝܠܗ؟ ܐܢ ܬܪܝ ܐܠܥܐ ܬܪܘܝ ܦܬܠܢ 180 ܕܪܓܐ. ܘܥܕܢܐ ܕܐܡܪܝ ܛܠܝ ܚܕܪ ܕܗܘ ܪܫܐ 90، ܝܥܢܝ ܒܝܢ ܐܠܥܐ ܥܬܝܩܐ ܘܐܠܥܐ ܚܕܬܐ ܗܘ 90 ܕܪܓܐ. ܘܒܝܢ ܕܐܘܐ ܐܠܥܐ ܘܐܘܐ ܐܠܥܐ ܐܦ ܐܢܝ ܗܪ ܗܕܟ ܐܝܬ ܒܝܢ ܙܘܝܬܐ ܕ90. ܕܝܗ ܒܐܬܚ ܦܝܫܐ ܠܝ ܡܦܠܛܚ ܥܛܦܬܐ. ܥܛܦܬܐ ܒܫܒܩܚ ܠܗ ܓܘ ܕܪܫܐ ܚܕܬܐ، ܕܝܗ ܒܐܙܚ ܠܗ ܕܘܪܫܐ، ܕܐܟܝ ܡܚܠܝܠܚ ܠܗ. ܕܝܗ ܟܠܘܟܘܢ ܡܢܝ ܦܬܚܝܬܘܢ صفحة 226. ܓܘ 226 ܒܚܙܝܢ ܐܢܐ ܟܬܒ ܠܝ ܫܡܐ ܕܟܠ ܫܚܠܦܬܐ. ܩܕܡܝܐ ܡܢ ܚܙܝܐ ܝܠܗ ܡܢܕܝ ܗܘܠܗ ܦܝܫܐ ܕܐܟܝ ܥܛܦܬܐ، ܕܐܟܝ انعكاس ܝܠܗ، ܡܐ ܒܐܡܪܚ ܠܗ؟ ܐܝܐ ܝܠܗ ܥܛܦܬܐ. ܐܕܬܪܝ ܒܚܙܝܢ ܐܘܐ ܕܐܟܝ ܝܠܗ، ܡܐ ܕܐܟܝ ܝܠܗ ܦܝܫܐ، ܗܘܠܗ ܦܬܝܠܐ ܝܢ ܗܘܠܗ ܓܪܝܫܐ ܝܢ ܥܛܦܬܐ ܝܠܗ. ܐܝܟ ܕܝܠܗ ܗܘܠܗ ܓܪܝܫܐ ܝܠܗ ܗܕܟܐ، ܦܝܫܠܗ ܓܪܫܬܐ. ܐܕܬܠܬܐ ܩܡ ܚܠܝܠܚ ܠܗ ܐܟܐ، ܒܐܣ ܐܚܬܘܢ ܩܪܝܬܘܢ ܛܘܦܣܐ ܕܟܬܒܐ ܘܐܝܬܠܢ ܕܘܪܫܐ ܕܬܠܬܐ ܩܡ ܚܠܝܠܚ ܠܗ، ܘܕܘܪܫܐ ܕܐܪܒܥܐ ܩܡ ܚܠܝܠܚ ܠܗ، ܘܐܘܐ ܝܠܗ ܡܢ ܛܘܦܣܐ ܕܟܬܒܐ. ܐܙܚ ܕܘܪܫܐ ܕܐܫܬܐ. ܓܘ ܕܘܪܫܐ ܕܐܫܬܐ ܒܚܙܝܢ ܐܢܐ ܬܪܝ، ܐܝܬ ܚܕܟܡܐ ܒܐܡܪܝ ܓܪܫܬܐ ܝܠܗ، ܒܣ ܐܢ ܐܢܐ ܚܙܝܢ ܟܬܒܬܐ ܕܝܠܗ ܟܬܝܒܬܐ ܬܡܐ ܩܕܡܝܐ، ܒܚܙܝܢ ܐܝܐ ܩܕܡܝܐ ܠܐ ܝܠܗ ܐܝܟ ܕܝܠܗ ܗܕܟܐ. ܝܥܢܝ ܐܢ ܗܘܝܐ ܗܘܐ ܐܝܐ ܩܕܡܝܐ ܕܝܠܗ ܐܟܐ ܓܘ ܕܘܪܫܐ، ܐܝܐ ܐܟܐ ܝܠܗ ܟܬܝܒܐ ܩܕܡܝܐ. ܐܟܐ ܐܢ ܗܘܝܐ ܟܬܝܒܬܐ ܩܕܡܝܐ ܕܐܟܝ ܕܝܠܗ ܗܕܟܐ ܕܐܟܝ ܕܐܝܐ، ܡܐ ܒܐܡܪܢ؟ ܐܡܪܢ ܓܪܫܬܐ، ܒܣ مادام ܐܝܐ ܝܠܗ ܩܠܝܒܐ ܠܗ بالعكس، ܐܢܐ منتبهن ܐܦ كتابات. ܥܕܢܐ ܕܚܙܝܢ ܐܝܐ ܝܠܗ ܩܠܝܒܬܐ بالعكس، ܝܥܢܝ ܡܐ؟ ܝܥܢܝ ܝܠܗ ܥܛܦܬܐ. ܘܐܢ ܐܚܪܢܐ ܐܚܬܘܢ ܡܚܠܝܠܝܬܘܢ ܠܗ. ܣܒܒ نفس ܕܡܢܕܝ ܐܕ7 ܐܦ ܝܠܗ ܥܛܦܬܐ ܘܦܝܫܝ ܐܢ ܕܘܪܫܐ ܐܚܪܢܐ ܐܠܘܟܘܢ، ܣܒܒ نفس ܕܩܡ ܫܪܚܢ ܠܗ ܬܢܝܐ.